ܐܕܝܐ ܡܢ ܒܬܪ ܗܕܐ، ܐܡܝܪܝ ܩܐ ܕܝܟ ܐܢܫ̈ܐ ܕܩܕ ܝܢܐ ܡܘܬܟܪ ܥܠܝ، ܒܬ ܗܡܙܡܢ ܗܘܐ ܒܘܬ ܕܝܗ. ܚܕ ܡܢ ܐܢܫ̈ܐ ܩܕ ܐܢܐ ܓܘ ܬܗܪܢ، ܐܚܢܢ ܓܘ ܣܝܥܬܐ ܣܦܪܝܬܐ ܟܬܒ̈ܐ ܒܘܣܡܢܐ ܠܢ، ܐܝܢܐ ܓܢܗ ܠܐ ܝܕܥܢ ܗܘܐ، ܠܐ ܡܚܙܝܘ، ܝܗܘܐ ܘܝܠܝܡ ܕܢܝܐܝܠ. ܘܝܠܝܡ ܕܢܝܐܝܠ ܝܗܘܐ ܚܕ شاعر، ܚܕ ܟܬܒܐ ܪܒܐ ܚܝܠܢܐ ܓܘ ܐܘܡܬܐ ܕܝܢ، ܘܐܝܬ ܗܘܐ ܚܕ musician ܙܐ ܝܗܘܐ، ܩܪܝܐ ܗܘܐ conservatoire، ܐܢ ܠܐ ܝܘܢ ܒܚܠܛܐ ܓܘ ܐܘܣܬܪܝܐ. ܓܘܝܪܐ ܝܗܘܐ ܚܕ ܒܟܬܐ ܕܐܘܣܬܪܝܐ، ܬܡܐ ܝܢܐ ܡܢ ܒܬܪ ܗܕܐ ܦܪܝܫ ܠܗܘܢ ܒܘܕܠܐ، ܘܝܠܝܡ ܕܢܝܐܝܠ ܗܠ ܦܪܩܬܐ ܕܚܝܘܗ ܦܝܫ ܠܗ ܒܢܘܫ. ܐܬܐ ܡܢ ܐܝܪܢ ܦܠܝܛ ܠܗ ܐܬܐ ܠܐܟܐ ܓܘ ܫܝܟܓܘ ܚܕܟܡܐ ܥܕܢܐ ܦܝܫ ܠܗ، ܚܪܬܐ ܡܢ ܫܝܟܓܘ ܚܫ ܠܗ ܥܠ ܟܠܝܦܘܪܢܝܐ، ܐܡܝܪܗܘܢ ܩܕ ܗܘܐ ܬܡܐ ܒܘܫ ܨܦܝܝ ܝܠܗ، ܚܫ ܠܗ ܬܝܒ ܠܗ ܬܡܐ ܓܘ ܡܘܬܒܐ ܕܡܕܝܢܬܐ ܕܣܢ ܗܘܙܐ، ܝܗܒܐ ܗܘܐ ܚܕ ܐܘܬܓ ܩܕ ܚܝܝ ܗܘܘ ܬܡܐ. ܐܘܐ ܐܢܫܐ، ܐܝܡܢ ܕܡܘܢܝܚ ܠܗ، ܚܕ ܟܬܒܐ ܕܝܢ، ܩܕ ܒܠܫܢܐ ܕܦܪܣܝ ܟܬܒ ܠܗ، ܐܝܢܐ ܐܢܐ ܦܘܫܩ ܠܝ ܗܝ ܟܬܒܬܗ ܣܒܒ ܪܒܐ ܐܢܢܩܝܬܐ ܝܗܘܐ ܩܕ ܒܠܫܢܐ ܕܝܢ ܗܘܝܐ ܗܘܐ. ܟܬܒܐ ܝܠܗ ܟܘܪܘܫ ܝܘܢܢ، ܟܘܪܘܫ ܒܝܬ ܝܘܢܢ، ܗܪ ܟܐ ܚܝܐ ܓܘ ܠܘܣ ܐܢܓܠܣ. ܐܘܐ ܟܬܒ ܠܗ ܚܕ، ܬܢܚ ܐܝܟ ܐܘܠܝܬܐ ܝܢ ܩܐ ܡܘܬܐ ܕܝܗ ܚܕ ܕܟܪܐ ܒܘܬ ܘܝܠܝܡ ܕܢܝܐܝܠ. ܬܡܐ ܡܕܟܘܪܐ ܝܠܗ، ܐܡܪܐ ܘܝܠܝܡ ܓܘ ܣܢ ܗܘܙܐ ܟܐ ܚܝܐ ܗܘܐ ܒܢܘܫܗ، ܡܘܬܒܐ ܗܠܒܬ ܟܐ ܡܛܝ ܗܘܐ ܥܠܗ، ܟܐ ܗܝܪܝ ܗܘܘ ܠܗ، ܙܘܙܢܐܝܬ ܣܒܒ ܗܘ ܙܘܙ̈ܐ ܠܝܬ ܗܘܐ ܠܗ، ܟܐ ܗܝܪܝ ܗܘܘ ܠܗ، ܐܝܢܐ ܗܘ ܡܢܕܝ ܕܩܕ ܓܘ ܚܝܘܬܗ ܝܘܡܝܬܐ ܟܐ ܦܘܪܐ ܗܘܐ، ܐܝܬ ܗܘܐ ܠܗ ܬܪܝ ܬܠܬܐ ܕܐܢܝ ܩܛܘܢܝܬ̈ܐ. ܩܕ ܐܢܝ ܫܬܢܝ ܗܘܐ ܡܢ ܕܐܢܝ ܩܛܘܢܝܬ̈ܐ، ܝܗܘܐ ܠܗ ܬܫܩܠܬܐ، ܐܣܢ ܐܝܟ ܝܠܕ ܒܝܬܐ، ܗܡܙܡ ܗܘܐ ܡܢܝܗܝ ܡܘܕܝ ܫܡܢ̈ܐ ܩܪܝ ܗܘܐ ܠܗ. ܚܪܬܐ ܚܝܫ ܗܘܐ ܚܕ ܥܕܢܐ ܒܙܒܢܐ ܚܕ، ܠܐ ܡܛܐ، ܠܚܡܐ ܡܘܕܝ ܒܙܒܢܐ ܩܐ ܒܝܬܗ، ܥܕܢܐ ܕܕܝܪܬܗ، ܐܬܘܡܒܝܠ ܡܚܝ ܠܗ ܩܬܗ ܓܘ ܕܗܘ ܥܠܘܠܐ ܘܡܘܢܝܚ ܠܗ. ܐܕܝܐ ܐܘ ܐܢܫܐ ܐܢܐ ܓܘ ܐܝܪܢ ܠܐ ܡܚܙܝܘ، ܐܝܢܐ ܒܝܕܥܝܐ ܝܘܢ ܩܕ ܟܬܒ̈ܐ ܐܚܢܢ ܒܘܣܡܢܚ ܗܘܐ. ܐܬܐ ܠܝ ܓܘ ܣܢ ܗܘܙܐ ܬܦܝܩ ܠܝ ܒܝܗ. ܐܘܐ ܟܬܝܒܐ ܝܠܗ ܚܕ ܟܬܒܐ ܒܫܡܐ ܕܩܛܝܢܐ ܓܢܒܪܐ. ܩܛܝܢܐ ܚܕ ܡܬܠܬܐ ܪܒܐ ܟܪܝܬܐ ܝܠܗ، ܐܝܢܐ ܓܘ رسالة ܐܘܐ ܒܝܕܥܝܐ ܝܠܗ ܚܕ ܡܢܕܝ ܟܐ ܚܡܫܐ ܕܘܒܩ̈ܐ. ܐܚܢܢ ܐܝܬܠܢ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ ܡܢܗ. ܐܕܝܐ ܪܒܝ ܗܘܡܪ، ܡܚܠܝܬܐ، ܚܕ دقيقة، ܗܡܙܡܢܘܟ ܩܛܥܢܐ. ܓܘ ܐܬܪܐ ܕܐܪܡܝܢܝܐ ܐܝܬ ܚܕ ܡܝܩܪܐ ܬܝܠܡܢ ܓܝܘܪܓܝܙܘܦ، ܪܒܐ ܣܒܐ ܝܠܗ، ܘܚܕ ܫܢܬܐ ܩܕܡ ܕܝ ܐܢܐ ܬܡܢ ܗܘܐ، ܚܫ ܠܝ ܒܝܬܗ ܓܘ ܡܬܐ ܕܕܘܓܘܢ، ܕܘܝܢ. ܩܕ ܬܦܩܢ ܗܘܐ ܒܝܗ ܘܐܗܐ ܩܛܝܢܐ ܩܬܝ ܗܩܝ ܗܘܐ ܠܗ. 2 ܣܥܬ ܙܘܕܐ ܗܘܩܝܐ ܠܗ ܩܬܝ ܩܛܝܢܐ. ܠܐ ܟܬܒܬܐ ܕܟܬܒܐ، ܐܝܬ ܩܕ ܗܘܩܝܘܢܐ ܡܢ ܦܘܡܐ ܠܦܘܡܐ ܡܘܡܛܝܘܢܐ. ܩܛܝܢܐ، ܛܘܪܐ ܝܠܗ ܡܘܕܝ ܡܘܕܝ ܗܕܟܐ، ܗܐ. ܐܝܬܠܝ ܡܢ ܡܝܩܪܐ ܬܝܠܡܢ ܓܝܘܪܓܝܙܘܦ، ܐܝܬܠܝ ܦܝܠܡ ܕܩܛܝܢܐ. ܐܝܐ ܪܒܐ ܨܦܝܝ ܝܠܗ، ܐܝܐ ܪܒܐ ܨܦܝܝ ܝܠܗ. ܐܝܢܐ ܐܗܐ، ܐܝܟ ܕܐܡܝܪܝ ܩܐ ܕܝܟ، ܚܡܫܐ ܕܘܒܩ̈ܐ. ܚܡܫܐ ܕܘܒܩ̈ܐ ܗܘܝܐ ܝܠܗ ܟܠ ܒܒܐ، ܠܐ ܝܘܢ ܒܚܠܛܐ 800، 900 ܦܬܘܬ̈ܐ ܝܠܗ. ܚܕ شعر ܪܒܐ ܫܦܝܪܬܐ. ܠܐ ܐܚܟܝ شعر ܝܠܗ ܐܝܢܐ ܬܐ music ܓܘܗ. ܦܪܝܫܐܝܬ ܗܘ ܣܗܡܐ ܩܕܡܝܐ، ܩܕ ܝܠܗ ܩܛܝܢܐ ܓܪܘܣܐ، ܣܘܪܘܬܐ ܕܩܛܝܢܐ ܒܙܘ ܒܟܬܒܐ ܝܠܗ. ܒܙܐ ܕܡܬܘܬ̈ܐ ܒܟܬܒܐ ܝܠܗ ܬܡܐ، ܒܙܐ ܕܐܝܠܢ̈ܐ ܒܟܬܒܐ ܝܠܗ ܬܡܐ. ܐܢܫܐ ܐܣܠܢ ܚܓܘܠܐ ܗܘܝܐ ܝܠܗ ܒܬܢܐ ܕܩܡ ܥܝܢܗ ܒܚܙܝܐ ܝܠܗ، ܒܣ ܐܢ ܛܪܦܐ ܕܚܘܪܬܐ ܝܢ ܛܪܦܐ ܕܚܠܦܐ، ܡܘܓܘܪ ܦܘܚܐ ܡܚܝܐ ܝܠܗ ܥܠܗ، ܡܚܫܢܐ ܐܝܠܢܐ ܕܚܘܪܬܐ، ܐܢ ܦܘܚܐ ܡܚܐ ܥܠ ܕܗܘ ܛܪܦܐ ܚܕܟܐ ܓܘܪܐ ܝܠܗ، ܚܕ، ܒܬܢܐ ܚܕܟܐ ܫܘܪܐ ܡܢ ܓܘ ܐܝܕܐ، ܐܝܢܐ ܥܕܢܐ ܡܚܝܐ ܝܠܗ ܥܠܗ ܦܘܚܐ، ܚܕ ܕܦܢܐ ܒܚܕܪܐ ܝܠܗ ܠܚܘܪܐ، ܚܕ ܕܦܢܐ ܒܚܕܪܐ ܝܠܗ ܠܟܘܒܐ. ܐܢܝ ܡܢܕܝܢ̈ܐ ܥܒܕܝ، مثلا ܫܘ، ܐܝܠܢܐ ܒܝܠ ܐܝܠܢܐ ܗܡܙܘܡܐ ܝܠܗ، ܡܘܕܝ ܝܠܗ ܒܕܪܫܐ ܝܢܐ. ܗܕܟܐ ܡܢܕܝܢ̈ܐ ܐܝܬ ܗܘܐ ܓܘܗ. ܚܕ ܓܗܐ ܟܣܠܗܘܢ ܗܘܐ، ܡܢܝ ܒܘܩܪܗ ܐܡܝܪܗ ܗܘܡܪ، ܟܬܒܐ ܕܩܪܛܝܢܐ ܩܪܝܐ ܝܘܬ؟ ܐܡܝܪܗ ܗܝ ܒܝܠܝܐ. ܐܝܕܗ ܗܕܟܐ ܥܒܝܕܐ ܠܗ، ܐܡܝܪܗ ܐܝܟ ܩܪܝܐ ܝܘܬ؟ ܝܥܢܝ ܐܝܟ ܒܝܬܝ ܗܕܟܐ. ܐܡܝܪܗ ܗܝ ܩܪܝܐ ܝܘܢ. ܐܡܝܪܗ ܡܢ ܕܘܟܐ ܚܘܫܒܬ ܝܠܗ؟ ܐܡܝܪܗ ܐܝܬ ܠܝ ܪܒܐ ܡܢܕܝܢ̈ܐ ܫܦܝܪ̈ܐ. ܚܕ ܡܢ ܥܕܢܐ ܕܝܢܐ ܐܢܝ ܐܝܠܢ̈ܐ ܡܘܕܝ ܝܠܗ ܒܕܪܫܐ. ܚܕ ܡܢ ܓܪܣܬܐ ܕܩܪܛܝܢܐ ܝܠܗ ܩܕ ܝܠܗ ܡܪܘܝܐ ܥܪ̈ܒܐ، ܕܐܟܝ ܚܕ ܥܪܒܝܬܐ، ܐܝܟ ܗܘ ܒܚܫܒܐ ܩܕ ܥܪܒܝܬܐ ܝܠܗ، ܥܪܩܬܐ ܝܠܗ ܡܢ ܒܘܩܪܐ، ܐܗܐ ܢܦܝܠܐ ܝܠܗ ܒܬܪܗ، ܓܪܝܫܐ ܝܠܗ ܟܡܐ ܙܚܡܬܐ، ܚܝܫܐ ܠܛܘܪܝܢܐ ܐܚܪܢܐ ܕܒܝܩܘ ܝܠܗ، ܗܘܝܐ ܝܠܗ ܡܘܬܒܐ ܠܗ ܒܪܘܫܗ، ܡܝܘܐ ܝܠܗ ܓܘ ܡܬܐ، ܡܬܐ ܐܘ ܒܘܪܟܠܐ ܝܠܗ، ܢܓܪܢ ܝܢܐ، ܡܘܕܝ ܝܠܗ ܒܪܫ ܩܪܛܝܢܐ ܡܘܕܝ ܝܠܗ، ܒܚܙܘܝܐ ܝܠܗ ܩܕ ܐܝܐ ܥܪܒܝܬܐ ܐܡܪܐ، ܐܢ ܐܗܐ ܗܘܝܐ ܐܘܦ ܐܝܬ ܠܗ ܡܘܕܝ ܚܕ ܒܟܬܐ ܫܡܗ ܬܢܘܝ ܠܗ ܐܕܝܐ ܠܐ ܝܠܗ ܨܦܝܝ ܠܒܠܝ ܒܝܗ. ܐܡܝܪܗ ܐܚܪܢܐ ܡܕܠ ܒܬܪ ܠܐ ܝܠܗ ܒܠܢܐ ܐܠ ܒܘܩܪܐ. ܐܡܪܐ ܝܢܐ ܩܪܛܝܢܐ ܐܘܠ ܐܝܐ ܠܐ ܝܠܗ ܥܪܒܝܬܐ. ܐܡܪܐ ܒܣ ܡܘ ܝܠܗ؟ ܐܡܪܐ ܐܝܐ ܐܝܠܐ ܝܠܗ. ܚܕ ܓܝܪܢ ܝܠܗ. ܩܕ ܐܬܐ ܚܝܫܐ ܕܒܝܩܘ ܬܘ ܒܫܡܐ ܕܥܪܒܝܬܐ، ܠܐ ܝܠܗ ܥܪܒܝܬܐ. ܗܕܝܐ ܐܢܝ ܡܢܕܝܢ̈ܐ ܬܘܢܝܐ ܠܝ، ܚܪܬܐ ܐܡܝܪܝ ܐܝܢܐ ܚܕ ܡܢܕܝ ܪܒܐ ܒܘܫ ܫܦܝܪܐ ܐܝܬ ܠܘܟ ܓܘܗ. ܩܪܛܝܢܐ ܓܢܒܪܐ 17 ܫܢ̈ܐ ܝܠܗ، ܚܝܫܐ ܝܠܗ ܡܪܙܐ ܕܢܗܪܐ، ܐܝܬ ܠܗ ܚܕ ܚܠܘ، ܬܪܝ ܚܠܘܬ̈ܐ ܐܝܬ ܠܗ، ܚܕ ܡܢ ܫܡܗ ܬܐܘܡܐ، ܚܕ ܡܢ ܩܘܙܡܢܗ. ܗܘ ܩܘܙܡܢܗ ܦܝܠܘܢܐ ܝܠܗ، ܚܝܠܢܐ ܝܠܗ. ܗܕܟܐ ܝܠܗ ܩܕ ܓܘ ܕܐܢ ܐܪܙܒܢ̈ܐ، ܓܘ ܕܐܢ ܡܬܘ̈ܬܐ ܕܐܪܙܒܢ̈ܐ ܕܝܗ، ܐܘܦ ܚܕ ܐܢܫܐ ܠܝܬ ܒܝܗ ܩܕ ܚܨܐ ܕܩܘܙܡܢܗ ܗܘܐ ܡܚܝܘܠܪܐ. ܪܝܓܐ ܕܡܠܟ ܬܐܘܡܐ ܚܝܫܐ ܝܠܗ ܩܐ، ܠܐ ܡܘܕܝ ܠܒܠ ܠܗ، ܡܐܟܘܠܬܐ ܠܒܠ ܠܗ، ܡܘܕܝ ܩܐ ܩܘܙܡܢܗ ܡܪܙܐ ܕܢܗܪܐ. ܓܘܫܩܐ ܝܠܗ ܐܝܢܐ ܩܘܙܡܢܗ ܡܘܬܒܐ ܠܗ ܚܕ ܫܫܠܬܐ ܡܢ ܕܐܗܐ ܓܒܐ ܕܢܗܪܐ ܠܕܗܘ ܓܒܐ ܕܢܗܪܐ، ܘܠܐ ܝܠܗ ܒܫܒܩܐ ܓܡܝܐ ܐܙܠ ܐܬܝ. ܩܪܛܝܢܐ ܒܐܬܝܐ ܝܠܗ، ܗܐ، ܐܢܬ ܡܐ ܝܘܬ؟ ܠܐ ܝܠܗ ܒܝܕܥܝܐ ܡܐ ܝܠܗ، ܣܒܒ ܠܐ ܝܗܘܐ ܬܘܢܝܐ ܗܠܐ ܩܕ ܐܒܘ ܚܠܘܬܘܢ. ܐܡܘ ܩܡ ܕܚܒܝܬ، ܩܡܘ ܠܐ ܝܠܗ ܒܫܒܩܢ ܬܓܪ̈ܐ ܐܙܠܝ ܫܘܠܢ̈ܐ ܥܒܕܝ ܠܗܘܢ. ܚܘܠܨܐ ܐܢܝ ܬܪܝ ܦܠܫ̈ܐ ܝܢܐ ܡܘܕܝ. ܗܘ ܪܝܓܐ ܕܡܠܟ ܬܐܘܡܐ، ܐܒܪܗ ܐܢܐ ܠܐ ܝܘܢ ܨܦܝܝ ܩܕ ܚܪܬܐ ܒܘܬ ܗܕܟܐ ܫܥܪ̈ܐ، ܐܝܢܐ ܗܕܟܐ ܬܢܘܝܐ ܝܠܗ ܩܕ ܬܢܝ ܚܙܐ ܡܘ ܗܘܐ ܠܗ، ܡܘ ܚܙܐ ܠܘܟ ܬܡܐ. ܡܠܟ ܬܐܘܡܐ ܒܩܘܪܐ ܝܠܗ ܡܢ ܕܗܘ ܪܝܓܗ. ܐܘܢ ܐܡܪܐ ܡܠܟ، ܡܠܟ، ܚܠܦ ܚܫܒܐ ܫܩܠ ܡܚܝܝ ܛܠܠܘܟ ܝܗܒܢ، ܡܢ ܡܪܙܐ ܕܢܗܪܝܢ ܢܗܝܐ، ܐܝܟܐ ܕܩܘܙܒܢܘ ܕܒܝܪܐ ܝܠܗ ܡܝܐ، ܒܝܕܥܝܬ ܚܕ ܐܚܟܝ ܚܕ ܡܢܕܝ ܝܠܗ. ܗܩܘܝܐ ܝܠܗ، ܒܐܡܪܐ ܠܐ ܫܒܝܩ ܠܗ ܬܓܝܪܐ ܘܠܥܙܝܒܐ ܡܘܕܝ ܚܪܬܐ. ܚܪܬܐ ܒܐܡܪܐ ܡܘܕܝ ܝܠܗ، ܡܢܕܪܫ ܒܕܪܐ ܠܗ ܡܢ ܪܫܐ. ܡܥܠܝܫ، ܡܥܠܝܫ، ܫܒܢ ܚܠܦܘܟ ܝܗܒܢ، ܫܩܠܢ ܚܝ̈ܝ ܛܠܠܘܟ ܝܗܒܢ. ܒܐܡܪܐ ܚܕ ܒܚܕ ܚܙܐ ܠܝ ܚܕ ܓܘܢܩܐ ܪܕܐ ܘܚܝܠܢܐ، ܦܠܝܛ ܠܗ ܡܢ ܚܕ ܩܘܢܓܝܬܐ. ܐܕܝܐ ܬܚܡܢ، ܐܘܐ ܩܘܙܒܢܘ ܟܣ ܕܗܘ ܪܓܐ ܝܠܗ ܚܕ ܐܢܫܐ ܕܠܐ ܡܨܐ ܗܝܟ ܒܪܢܫܐ ܚܨܗ ܡܚܝ ܠܗ ܠܐܪܥܐ. ܚܕ ܐܚܟܝ ܚܝܠܢܐ. ܐܕܝܐ ܗܘ ܕܡܚܝ ܠܗ ܠܐܪܥܐ ܓܪܓ ܡܘ ܗܘܐ؟ ܐܘܢ ܓܪܓ ܗܘܐ 10 ܕܩܐ ܡܢ ܕܐܘܐ ܒܘܫ ܚܝܠܢܐ، ܒܘܫ ܓܢܒܪܐ. ܩܐ ܒܘܬ ܗܕܐ ܫܪܘܝܐ ܝܠܗ، ܬܢܚ ܫܟܠܐ ܒܓܪܫܐ ܝܠܗ ܡܢ ܕܐܘܐ ܩܛܝܢ ܓܢܒܪܐ. ܒܐܡܪܐ ܡܘܓܝ ܒܚܙܐ ܠܝ ܚܕ ܓܘܢܩܐ ܪܕܐ ܦܠܝܛ ܠܗ، ܢܚܝܪܗ ܚܕ ܚܙܘܪܢܐ ܕܢܢܝ، ܢܬܝܬܗ ܚܕ ܠܒܫܐ ܕܝܡܝ. ܒܝܕܥܝܐ ܐܬܐ ܠܗ ܩܕ ܓܢܝ ܠܗ ܥܠ ܓܘܕܐ، ܒܐܡܪܐ ܓܘܕܐ ܫܘܪܐ ܠܗ ܓܢܒܘܚܐ ܒܬܠܚܐ. ܐܕܝܐ ܠܐ ܝܠܗ ܗܕܟܐ، ܐܝܢܐ ܗܕܟܐ ܒܐܬܝܐ ܝܠܗ ܩܡ ܥܝܢܗ، ܒܝܕܥܝܐ ܩܕ ܠܐ ܗܘܝܐ ܗܘܐ ܩܕ ܐܢ ܐܗܐ ܠܐ ܗܘܝ ܗܘܐ ܩܐ ܩܘܙܒܢܘ ܡܚܝ ܗܘܐ. ܒܐܡܪܐ ܐܬܐ ܠܗ ܚܒܛ ܠܗ، ܒܐܡܪܐ ܐܢܐ ܚܙܐ ܠܝ ܩܕ ܐܚܘܢܘܟ ܚܕ دقيقة ܟܠܝܐ ܩܡ. ܚܪܬܐ ܡܘܪܡ ܠܗ ܩܐ ܩܘܙܒܢܘ ܘܡܚܝ ܠܗ ܠܐܪܥܐ، ܬܝܒ ܠܗ ܥܠ صدره، ܦܘܠܛ ܠܗ ܣܝܦܘ ܩܕ ܪܫܗ ܦܪܡ ܗܘܐ ܠܗ. ܚܪܬܐ ܚܕܟܡܐ ܡܢܕܝܢ̈ܐ ܗܘܡܙܡ ܠܗܘܢ ܡܘܕܠܗ، ܐܢܝ ܩܝܡ ܠܗܘܢ، ܚܘܪܕܝ ܠܗܘܢ ܒܚܕܕܐ ܛܘܕܠܐ، ܘܝܢܐ ܒܐܬܝܐ. ܐܗܐ ܡܢܕܝ ܪܓܐ ܕܡܠܝܫ ܬܘܡܬܢܝ. ܐܡܝܪܝ ܐܗܐ ܝܠܗ ܗܘ ܫܘܦܪܐ ܕܟܠ ܕܘܟܐ ܫܦܝܪܬܐ ܝܠܗ، ܐܝܢܐ ܐܗܐ ܝܠܗ. ܐܢܐ ܗܕܟܐ ܓܫܩܢ ܓܘ ܦܬܐ ܕܘܝܠܝܡ، ܐܝܢܐ ܕܡܥܐ ܕܥܝܢܗ ܒܨܠܝܐ. ܐܡܝܪܝ ܘܝܠܝܡ ܒܟܝܬ؟ ܐܡܝܪܗ ܐܢܫܐ، ܐܢܐ ܗܪ ܗܝܟ ܠܐ ܝܘܢ ܗܘܐ ܬܦܝܩܐ ܒܚܕ ܐܢܫܐ ܡܨܝ ܗܘܐ ܟܬܒܐ ܕܝܝ ܒܕܐܗܐ ܦܨܠܐ ܫܦܝܪܐ ܗܩܐ ܕܝܝ ܗܩܝ ܗܘܐ. ܐܘܐ ܟܠ ܟܡܐ ܕܐܢܐ ܚܕ ܟܐ ܚܝܢ ܗܘܐ، ܟܐ ܬܦܩܢ ܗܘܐ ܒܝܗ، ܟܐ ܚܙܢ ܗܘܐ ܠܗ ܚܘܫܝ ܟܐ ܐܬܝܐ ܗܘܐ ܡܢ ܬܝܒܬܐ ܡܢܗ ܗܡܙܡܢ ܗܡܙܡܬܐ. ܐܝܢܐ ܐܘܐ ܠܐ ܬܪܝ ܣܥܬ، ܐܘܐ ܒܐܘܪܚܐ ܕܟܬܒܗ ܗܘܝܐ ܝܠܗ ܩܬܝ ܚܕ ܡܗܕܝܢܐ. ܐܕܝܐ ܬܢܚ ܡܘܕܝ، ܐܘ ܟܬܒܐ ܕܩܛܝܢ ܓܢܒܪܐ، ܐܝܬܠܢ ܓܘ ܕܘܢܝܐ ܪܒܐ ܟܬܒ̈ܐ ܐܝܟ ܕܝܗ، ܐܝܟ ܫܥܝܪܐ ܓܘܪܐ ܕܝܘܢܝ̈ܐ، ܗܘܡܪ، ܟܬܝܒܐ Iliad، Odyssey، ܘܟܬܒܐ، ܝܢ ܐܝܬܠܢ ܐܪ̈ܡܢܝܐ ܐܝܬܠܗܘܢ ܕܘܝܕ ܣܣܘܢ. ܝܥܢܝ ܘܪܬܢ ܙܘܪܒܘܪ، ܐܘ ܐܢܫܐ مثلا ܚܕ ܡܢܕܝ ܐܝܬܐ ܓܘ ܐܝܪܢ، ܐܝܬ ܗܘܐ ܠܢ ܚܕ ܦܝܠܘܢ ܓܘܪܐ ܩܕ ܝܠܗ شاعر ܥܠܝܐ ܦܪܣܝܐ ܦܪܕܘܣܝ، ܟܬܝܒܐ ܒܘܬ ܕܝܗ 35000 ܐܘܢܝܬ̈ܐ ܘܟܬܒܗ ܛܝܡܢܐ ܝܠܗ. ܫܡܗ ܝܠܗ رستم و سهراب، ܝܢ شاهنامه ܟܐ ܩܪܝ ܠܗ. ܐܝܢܐ ܐܝܬܢ ܒܚܟܝܬܐ مثلا ܡܝ ܪܘܣܬܡ ܡܝ ܝܠܗ، ܣܘܗܪܒ ܡܝ ܝܠܗ، ܗܘ ܐܚܪܢܐ ܡܝ ܝܠܗ، ܒܪܘܢ ܓܢܗ. ܦܠܫܐ ܡܘܕܝ ܝܠܗ ܒܩܛܠܐ ܩܐ ܒܪܘܢ ܓܢܗ. ܙܐ ܐܢܝ ܡܢܕܝܢ̈ܐ ܐܝܬܠܗܘܢ ܪܒܐ ܬܐ ܓܘ ܕܐܢܝ ܐܬܪ̈ܘܬܐ ܕܓܪܡܢܝܐ، ܟܠܗ ܐܝܬܠܗܘܢ ܚܕ ܐܢܫܐ ܓܢܒܪܐ ܒܕܐܗܐ ܦܨܠܐ ܩܕ ܝܢܐ ܗܘܩܝܘ. ܐܕܝܐ ܗܡܢܢ ܕܥܠܝ ܓܢܐ، ܐܢ ܐܘܐ ܟܬܒܐ ܩܪܝ ܗܘܐ ܠܗ، ܐܢ ܡܨܝ ܗܘܐ ܦܫܩܝ ܗܘܐ ܠܗ ܠܠܫܢܐ، ܘܪܒܐ ܙܚܡܬ ܝܠܗ ܦܫܩܬܗ ܠܠܫܢܐ ܚܕ ܢܘܟܪܝܐ، ܐܢ ܡܨܝ ܗܘܐ ܦܫܩܝ ܗܘܐ ܠܢ ܒܬܢܝ ܗܘܐ ܩܐ ܕܝܚ ܩܕ ܐܘܐ ܒܬ ܗܘܐ ܚܕ ܡܢ ܕܐܢ ܫܥܪ̈ܐ، ܚܕ ܡܢ ܕܐܢ ܬܢܚ ܗܘܡܣ̈ܐ ܒܘܫ ܓܘܪ̈ܐ ܓܘ ܕܘܢܝܐ ܡܪܐ ܕܫܡܐ ܒܬ ܗܘܝ ܗܘܐ ܬܡܐ. ܐܝܢܐ ܡܣܟܢܐ ܡܐ ܟܬܒ ܠܗ ܘܝܠܝܡ ܕܢܝܐܝܠ، ܟܬܒ ܠܗ ܩܕ ܠܐ ܙܘܙ̈ܐ ܐܝܬ ܗܘܐ ܠܗ، ܠܐ ܝܠ̈ܐ ܟܠܦܬ ܐܝܬ ܗܘܐ ܠܗ، ܗܝܟ ܡܢܕܝ، ܝܠ̈ܐ ܕܝܢ ܟܐ ܓܡܥܝ ܗܘܘ ܙܘܙ̈ܐ ܟܐ ܝܗܒܝ ܗܘܘ ܩܬܗ ܚܕ ܡܢܕܝ ܝܪܚܐ ܒܝܪܚܐ. ܐܘܐ ܒܐܘܪܚܐ ܕܟܬܒܐ ܐܢܐ ܚܝܫܐ ܡܢ ܒܬܪ ܗܕܐ ܐܝܬܢ ܡܢܕܪܫ، ܐܝܬܢ ܚܕܟܡܐ ܓܢܬ̈ܐ ܩܕ ܟܬܒ̈ܐ ܓܘܪ̈ܐ ܝܢܐ، ܐܢܐ ܠܐ ܝܘܢ ܚܙܝܐ، ܐܝܢܐ ܥܠܝ ܥܒܝܕܢ ܟܪ ܪܒܐ ܓܘܪܬܐ. ܚܕ ܡܢܝܗܝ ܝܠܗ ܫܠܝܡܘܢ ܕܣܠܡܣ. ܐܕܝܐ ܒܣ ܫܠܝܡܘܢ ܕܣܠܡܣ ܗܩܢܚ ܒܘܫ ܙܘܕܐ ܒܘܬ ܕܐܘܢ ܩܕ ܬܢܚ ܡܘ ܥܒܝܕܐ ܝܠܗ، ܡܘ ܟܬܝܒܐ ܝܠܗ. ܡܢ ܒܬܪ ܗܕܐ ܐܝܬܢ ܐܚܪܢܐ ܙܐ ܒܬ ܗܩܢ. ܪܒܐ ܨܦܝܝ.